ܕܪܫܢܐ، ܐܫܪ ܝܘܐܝܠ، ܠܘܐܐ، ܬܫܥܝܬܐ، ܣܕܪܐ ܕܥܨܝܪܝܐ ܣܦܪܝܐ، ܕܪܫܐ ܕܥܨܝܪܝܐ. ܕܐܟܝ ܚܙܚ ܕܐܟܝ ܝܠܗ ܦܝܫܐ ܡܝܕܥܬܐ ܕܡܠܟܝܘܬܐ ܐܝܛܠܝܬܐ ܒܫܢܬܐ ܕ1861. ܢܝܚܐ ܡܨܚ ܡܨܘܬܚ ܒܣ ܫܘܪܝܐ ܕܡܝܕܥܬܐ ܕܡܠܟܝܘܬܐ ܐܝܛܠܝܬܐ ܡܚܘܝܕܬܐ ܒܫܢܬܐ ܕ1861. ܒܐܡܪܐ ܝܠܗ ܡܛܝܐ ܝܠܗ ܡܠܟܐ ܦܝܟܬܘܪ ܥܡܢܘܐܝܠ ܡܕܝܢܬܐ ܕܢܦܘܠܝ، ܒܬܪ ܕܝܠܗ ܫܡܝܛܐ ܓܝܣܐ ܕܦܦܐ. ܐܚܢܝ ܐܡܝܪ ܗܘܐ ܠܢ ܩܕ ܓܘ ܕܐܝܐ ܥܒܝܘܬܐ ܕܗܘ ܦܝܫܐ ܩܛܝܪܬܐ، ܝܢ ܕܬܫܠܝܬܐ ܕܦܝܠܦܪܢܟܐ، ܩܕ ܒܥܝ ܗܘܐ ܕܡܫܬܐܣܝ ܗܘܐ ܚܕܐ ܐܘܚܕܢܘܬܐ ܓܘ ܐܝܛܠܝܐ ܕܗܘܝܐ ܗܘܐ ܬܚܘܬ ܫܘܠܛܢܐ ܝܢ ܕܪܫܢܘܬܐ ܕܦܦܐ. ܗܘ ܡܢܕܝ أكيد ܠܐ ܝܠܗ ܩܒܝܠܐ ܦܝܟܬܘܪ ܥܡܢܘܐܝܠ ܬܪܝܢܐ ܘܣܪܕܝܢܝܐ ܘܦܢܝ̈ܬܐ ܐܚܪ̈ܢܐ ܓܘ ܐܝܛܠܝܐ. ܘܚܪܬܐ، ܒܐܡܪܐ ܟܠܐ ܠܗ ܘܩܛܥ ܠܗ ܡܢ ܐܘܚܕܢܘܬܐ ܕܦܦܐ ܦܢܝ̈ܬܐ ܝܨܝܦ̈ܐ. ܝܥܢܝ ܒܐܡܪܐ ܝܠܗ ܐܘܐ ܦܝܟܬܘܪ ܥܡܢܘܐܝܠ، ܕܝܠܗ ܫܡܝܛܐ ܩܐ ܕܐܘܐ ܦܦܐ ܓܘ ܡܕܝܢܬܐ ܕܢܦܘܠܝ، ܣܒܒ ܟܠܝܐ ܓܘ ܐܘܪܚܐ ܕܝܗ ܠܐ ܝܗܘܐ ܩܒܠܐ ܩܕ ܫܩܠ ܗܘܐ ܠܗ ܐܢܝ ܦܢܝ̈ܬܐ ܕܒܥܝ ܗܘܐ. ܐܠܐ ܒܚܪܝܘܬܐ ܐܘܐ ܦܝܟܬܘܪ ܥܡܢܘܐܝܠ ܬܪܝܢܐ ܨܠܐ ܠܗ ܕܥܒܕ احتلال المناطق ܕܗܘܐ مهتمة ܓܘ ܐܝܛܠܝܐ. ܘܗܪ ܗܕܟ ܒܫܪܝܬܐ ܕܫܢܬܐ ܕ1860 ܥܒܕܐ ܠܗ ܚܕ استفتاء عام ܐܟܐ ܓܘ ܡܠܟܘܬܐ ܕܨܩܠܝܐ. ܝܥܢܝ ܡܠܟܘܬܐ ܕܨܩܠܝܐ، ܐܚܢܝ ܐܡܝܪ ܗܘܐ ܢܦܘܠܝ ܘܨܩܠܝܐ ܡܚܕܕܐ ܚܒܫܝ ܗܘܘ ܡܠܟܘܬܐ ܕܨܩܠܝܐ. ܗܪ ܗܕܟ ܥܒܕܐ ܠܗ ܚܕܟܡܐ، ܚܕ ܦܘܢܥܡܐ ܐܚܪܢܐ ܓܘ ܦܢܝ̈ܬܐ ܕܗܘܐ ܬܚܘܬ ܫܘܠܛܢܬܐ ܕܦܦܐ. وأغلبية العظمى، ܝܥܢܝ أغلبية ܣܓܝܘܬܐ ܓܘܪܬܐ ܡܢ ܕܐܢܝ ܐܢܫ̈ܐ ܝܗܘܐ ܡܢ ܕܗܘ رأي ܩܕ ܦܝܫܝ ܗܘܘ تابع ܡܠܟܘܬܐ ܕܣܪܕܝܢܝܐ. ܝܗܘܐ ܡܢ ܕܗܘ رأي ܒܥܝ ܦܝܫܝ ܗܘܘ تابع ܡܠܟܘܬܐ ܕܣܪܕܝܢܝܐ. ܐܝܓܗ ܒܐܡܪܐ ܝܠܗ ܐܝ ܥܕܢܐ ܡܘܚܙܝܬܐ ܝܠܗ ܟܠܗ ܐܝܛܠܝܐ ܒܥܝ ܕܗܘܝܐ ܡܚܘܝܕܬܐ، ܘܐܝ ܥܕܢܐ ܡܚܝܘܕܐ ܝܠܗ ܐܝܛܠܝܐ ܫܒܘܩ ܡܢ ܕܐܟܐ، ܫܒܘܩ ܡܢ ܬܪܬܝ ܦܢܝ̈ܬܐ. ܒܢܕܘܩܝܐ ܕܝܗܘܐ ܐܡܝܢܝܬܐ ܢܩܝܒܬܐ ܠܢܡܣܐ، ܘܪܘܡܐ ܕܝܗܘܐ تابع ܦܦܐ. ܝܥܢܝ ܟܠܗ ܐܝܛܠܝܐ ܦܝܫܐ ܝܠܗ ܡܚܘܝܕܬܐ ܫܒܘܩ ܡܢ ܒܢܕܘܩܝܐ ܕܗܘܐ تحت احتلال النمساوي، ܘܪܘܡܐ ܝܗܘܐ تابع ܦܦܐ. ܚܪܬܐ ܓܘ ܪܒܝܥܐ، ربيع ܫܢܬܐ ܕ1861، ܟܐ ܦܝܫ ܠܗ ܓܘ ܐܪܫܟܝܬܐ ܬܘܪܝܢܘ. ܝܥܢܝ ܐܟܐ ܝܠܗ ܟܐ ܦܝܫܐ ܥܕܢܐ ܕܝܗ عاصمة ܕܐܝܛܠܝܐ ܝܗܘܐ ܬܘܪܝܢܘ. ܟܐ ܦܝܫܐ ܝܠܗ برلمان ܩܕܡܝܐ ܘܛܦܣܘܢܐ ܐܘܐ ܚܘܝܕܐ ܐܝܛܠܝܐ، ܘܐܘܐ ܦܝܫܐ ܝܠܗ اتحاد الإيطالي الرسمي تحت ܐܡܪܚ ظل ܕܐܢܝ ܡܠܟܐ ܦܝܟܬܘܪ ܥܡܢܘܐܝܠ ܬܪܝܢܐ، ܢܡܘܣܐ ܕܫܢܬܐ ܕ1848. ܝܥܢܝ ܕܝܠܗ ܟܐ ܦܝܫܐ ܫܢܬܐ ܕ1861 ܓܘ عاصمة ܬܘܪܝܢܘ، ܕܝܠܗ ܡܛܘܪܣܐ برلمان ܩܕܡܝܐ. ܡܠܟܐ ܐܢܝ ܝܠܗ ܦܝܫܐ، ܦܝܫܐ ܝܠܗ ܦܝܟܬܘܪ ܥܡܢܘܐܝܠ ܬܪܝܢܐ. ܐܠܐ ܡܘܕܝ دستور ܗܘܐ ܡܦܠܘܚܐ؟ ܡܦܠܘܚܐ دستور ܕ1848، ܗܘ ܕܝܗܘܐ ܡܘܬܒܠܗ ܡܠܟܐ ܫܪܠ ܐܠܒܪܬ ܒܒܐ ܕܐܘܐ ܦܝܟܬܘܪ ܥܡܢܘܐܝܠ ܬܪܝܢܐ. ܚܪܬܐ ܕܐܬܚ ܚܙܚ ܕܐܟܝ ܝܠܗ ܦܝܫܐ تابع ܟܠ ܡܢ ܒܢܕܘܩܝܐ ܘܪܘܡܐ ܠܡܠܟܘܬܐ ܐܝܛܠܝܬܐ. ܒܐܡܪܐ ܝܠܗ ܠܐ ܝܠܗ ܥܒܝܪܐ 10 ܫܢ̈ܐ ܥܠ، ܝܥܢܝ، ܚܘܝܕܐ ܕܐܝܛܠܝܐ. ܒܐܡܪܐ ܝܠܗ ܗܪ ܒܪܐ ܠܗ ܢܩܒܬܐ ܬܪܘܝ ܦܢܝ̈ܬܐ، ܝܥܢܝ ܐܦ ܒܢܕܘܩܝܐ ܘܪܘܡܐ ܦܝܫܐ ܝܠܗ تابع ܐܝܛܠܝܐ، ܘܒܐܡܪܐ ܝܠܗ ܐܦ ܐܠܡܢܝܐ ܐܝܬ ܗܘܐ ܠܗ ܚܕ ܕܘܪ ܪܒܐ ܓܘܪܐ ܓܘ ܚܘܝܕܐ ܘܚܠܘܨܝܐ. ܝܥܢܝ ܐܠܡܢܝܐ ܩܝܡܬܐ ܝܠܗ ܥܒܕܐ ضغط ܠܟܠ ܡܢ ܢܡܣܐ ܘܦܪܢܣܐ، ܡܥܒܕܐ ܝܠܗ ܩܕ ܡܬܡܡ ܚܘܝܕܐ ܐܝܛܠܝܐ. ܝܥܢܝ ܡܨܚ ܕܐܡܪܚ ܚܘܝܕܐ ܐܝܛܠܝܐ ܕܝܠܗ ܗܘܝܐ ܒܫܢܬܐ ܕ1870، ܝܗܘܐ بفضل ܐܠܡܢܝܐ. ܝܥܢܝ ܐܠܡܢܝܐ ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܓܘܪܐ ܓܘ ܕܐܘܐ ܚܘܝܕܐ ܐܝܛܠܝܐ. ܚܪܬܐ ܒܐܡܪܐ ܝܠܗ ܒܫܢܬܐ ܕ1866 ܒܪܐ ܠܗ ܚܕ ܩܪܒܐ ܒܝܠ ܐܠܡܢܝܐ ܘܒܝܠ ܢܡܣܐ، ܘܐܝܛܠܝܐ ܩܝܡܬܐ ܝܠܗ ܡܗܘܝܪܬܐ ܝܠܗ ܩܐ ܐܠܡܢܝܐ. ܬܐ ܡܘܕܝ ܝܠܗ ܐܝܛܠܝܐ؟ ܝܥܢܝ ܐܚܢܝ دائما ܚܙܝܐ ܝܘܚ ܗܡܫܐ ܓܘ ܩܪܒܐ ܠܐܕܝܘܡ، ܗܡܫܐ ܚܕ ܓܗܐ ܕܡܗܝܪ ܩܐ ܚܕ ܓܘ ܩܪܒܐ ܗܘܐ ܠܗ مصلحة، ܗܘܐ ܠܗ مصلحة ܡܢܗ ܕܝܗ. ܦܐ ܐܝܛܠܝܐ ܩܝܡܬܐ ܝܠܗ ܡܗܘܝܪܬܐ ܝܠܗ ܩܐ ܐܠܡܢܝܐ، ܒܐܡܪܐ ܝܠܗ بطمع ܡܢܗ ܝܗܘܐ ܩܕ ܡܕܥܪܝ ܗܘܘ ܠܗ ܒܢܕܘܩܝܐ، ܝܥܢܝ ܐܚܢܝ ܡܗܘܝܪܢ ܠܘܟܘܢ ܒܢܕܘܩܝܐ ܡܕܥܪܝ ܗܘܘ ܠܗ ܩܐ ܐܝܛܠܝܐ. فعلا ܒܐܡܪܐ ܝܠܗ ܒܣܘܪܗܒܐ، ܢܡܣܐ ܩܒܠܐ ܝܠܗ ܐܝܐ ܐܡܪܚ تسوية مع ܒܪܘܣܝܐ، ܒܣ بشرط ܓܪܓ ܫܒܩܝ ܗܘܘ ܠܗ ܒܢܕܘܩܝܐ ܕܪܐ ܗܘܐ ܩܐ ܡܠܟܘܬܐ ܐܝܛܠܝܬܐ. ܚܪܬܐ ܥܒܕܐ ܠܗ ܚܕ استفتاء، ܦܝܫܐ ܝܠܗ ܥܒܝܕܐ ܚܕ استفتاء ܓܘ ܒܢܕܘܩܝܐ، ܘܡܩܘܪܪܐ ܝܠܗ ܩܕ ܦܝܫܝ تابع ܠܐܝܛܠܝܐ. ܚܪܬܐ ܐܝ سياسة ܐܠܡܢܝܬܐ ܡܘܥܒܕܬܐ ܝܠܗ ܩܕ ܒܪܐ ܗܘܐ ܩܪܒܐ ܦܝܫ ܠܗ ܩܪܝܐ ܩܪܒܐ ܕ70. ܩܪܒܐ ܕ70 ܡܘܕܝ ܝܗܘܐ؟ ܝܗܘܐ ܩܪܒܐ ܕܝܠܗ ܒܪܝܐ ܒܝܠ ܐܠܡܢܝܐ ܒܝܠ ܦܪܢܣܐ. ܐܟܐ ܡܘܠܝܨܐ ܝܠܗ ܢܦܠܝܘܢ ܬܠܝܬܝܐ. ܢܦܠܝܘܢ ܬܠܝܬܝܐ ܓܪܝܫ ܠܗ ܓܝܣܐ ܕܝܗ ܡܢ ܪܘܡܐ ܐܝ ܥܕܢܐ، ܘܐܘܐ ܓܝܣܐ ܐܝܛܠܝܐ ܒܐܡܪܐ ܝܠܗ ܒܬܪ ܕܝܠܗ ܓܪܝܫܐ ܦܪܢܣܝܐ ܡܢ ܓܘ ܪܘܡܐ، ܠܐ ܝܠܗ ܚܙܝܐ ܐܘܐ ܓܝܣܐ ܕܣܪܕܝܢܝܐ ܝܢ ܓܝܣܐ ܐܝܛܠܝܐ ܚܕܐ صعوبة، ܚܕܐ ܥܣܩܘܬܐ ܩܕ ܩܪܡܝ ܗܘܘ ܩܐ ܕܚܫܐ ܕܦܦܐ ܫܘܠܡܐ ܕ1870. ܘܗܕܐ ܝܠܗ استفتاء ܐܦ ܓܘ ܪܘܡܐ، ܘܗܝ ܥܕܢܐ ܦܝܫܐ ܝܠܗ ܚܘܝܕܐ ܐܝܛܠܝܐ ܘܕܝܪܐ ܝܠܗ ܪܘܡܐ، ܦܝܫܐ ܝܠܗ ܐܪܫܟܝܬܐ ܕܡܠܟܘܬܐ ܐܝܛܠܝܬܐ ܫܘܦ ܬܘܪܝܢܘ. ܐܡܝܪܢ ܩܕ ܩܪܒܐ ܕ70 ܝܗܘܐ ܒܝܠ ܐܠܡܢܝܐ ܘܦܪܢܣܐ، ܐܟܐ ܡܘܠܝܨ ܠܗ، ܝܥܢܝ ܚܣܝܪܗ، ܡܘܠܝܨ ܠܗ ܢܦܘܠܝܘܢ ܬܠܝܬܝܐ ܩܕ ܓܪܫ ܗܘܐ ܠܗ ܓܝܣܐ ܕܝܗ ܡܢ ܪܘܡܐ ܣܒܒ ܠܐ ܡܨܐ ܗܘܐ ܠܗ ܟܠܐ ܗܘܐ ܩܡ ܐܠܡܢܝܐ. ܗܝ ܥܕܢܐ ܓܝܣܐ ܐܝܛܠܝܐ ܠܐ ܝܠܗ ܚܙܝܐ ܚܕܐ ܥܣܩܘܬܐ ܩܕ ܩܪܡ ܗܘܐ ܥܠ ܕܚܫܐ ܕܦܦܐ. ܫܘܠܡܐ ܕܫܢܬܐ ܕ1870، ܘܗܕܐ ܝܠܗ ܚܕ استفتاء عام ܓܘ ܡܕܝܢܬܐ ܕܪܘܡܐ، ܘܐܘܐ ܦܝܫܐ ܝܠܗ ܚܘܝܕܐ ܐܝܛܠܝܐ، ܘܚܪܬܐ ܡܢ 1870 ܗܠ ܐܕܝܘܡ ܝܘܡܐ ܦܝܫܐ ܝܠܗ ܪܘܡܐ ܐܪܫܟܝܬܐ ܕܡܠܟܘܬܐ ܐܝܛܠܝܬܐ. ܕܐܬܚ ܚܙܚ ܡܢ 1871 ܗܠ ܡܫܪܝܬܐ ܕܩܪܒܐ ܬܒܝܠܝܐ ܩܕܡܝܐ، ܚܙܚ ܐܘܐ ܚܘܝܕܐ ܐܝܛܠܝܐ ܡܘܕܝ ܦܘܠܚܢܐ ܝܠܗ ܩܝܡܐ. ܕܐܬܚ ܚܙܚ ܐܢܢܩܝܐ ܕܦܘܠܚܢܐ ܕܝܠܗ ܩܝܡܐ ܒܝܗܝ ܐܘܐ ܫܘܠܛܢܐ ܐܝܛܠܝܐ ܒܬܪ ܕܝܠܗ ܡܫܘܪܪܐ، ܝܥܢܝ ܒܬܪ ܕܝܠܗ ܚܘܩܩ ܠܗ ܚܘܝܕܐ ܗܠ 1914. ܒܐܡܪܐ ܝܠܗ ܐܝܛܠܝܐ ܐܝܬ ܗܘܐ ܠܗ طمع ܩܕ ܡܕܝܪܝ ܗܘܐ ܠܗ ܐܡܪܚ ܫܘܒܚܐ ܕܝܗ ܝܢ احترام ܕܝܗ، ܝܢ ܣܒܒ ܚܫܒܐ ܗܘܐ ܠܗ ܩܕ ܐܢܝ ܐܝܬ ܗܘܐ ܠܗ جلالة الإمبراطورية الرومانية، ܝܥܢܝ ܗܘ ܫܡܐ ܕإمبراطورية رومانية، ܒܥܝܐ ܗܘܐ ܕܪܝ ܗܘܐ ܨܕܪܐ ܕܐܘܚܕܢܘ̈ܬܐ ܪܘܪܐ، ܝܥܢܝ ܒܥܝܐ ܦܝܫܝ ܗܘܐ ܡܢ ܕܐܢܝ دول العظمى. فܥܠ ܕܐܗܐ ܡܘܕܝ ܝܠܗ ܩܝܡܐ؟ ܩܝܡܐ ܝܠܗ ܫܘܠܛܢܐ ܐܝܛܠܝܐ، ܒܢܝܐ ܝܠܗ ܚܕ أسطول، ܐܡܪܚ بحري كبير، ܒܢܝܐ ܝܠܗ ܚܕ أسطول بحري كبير. ܗܪ ܗܕܟ، ܐܝܐ ܒܐܡܪܐ ܝܠܗ ܩܝܡ ܠܗ ܫܘܠܛܢܐ ܐܝܛܠܝܐ ܫܒܘܩ ܡܢ ܒܢܝܬܐ ܕأسطول ܐܘܐ بحري كبير، ܒܫܢܬܐ ܕ1875 ܡܘܬܒܐ ܝܠܗ ܐܡܪܚ جيش الإلزامي، ܩܕ ܟܠ ܥܠܝܡ̈ܐ ܕܐܘܡܬܐ، ܟܠ شباب ܓܘ ܐܝܛܠܝܐ ܓܪܓ ܥܒܕܝ ܗܘܘ جيش إلزامي. ܗܪ ܗܕܟ ܒܐܡܪܐ ܝܠܗ ܩܝܡܐ ܝܠܗ ܦܠܚܐ، ܝܥܢܝ ܩܝܡܐ ܝܠܗ ܐܦܢ ܐܡܪܢ ܒܥܝ ܕܪܝ ܦܝܫܝ ܡܚ دول العظمى، ܒܥܝ ܬܒܥܝ ܗܘܐ ܠܗ مستعمرات. فܗܘܝܐ ܝܠܗ مستعمرات ܐܟܐ ܓܘ ܬܘܢܣ ܘܐܘܐ ܩܢܛܪܘܢ ܥܬܝܩܐ ܕܐܡܪܚ ܩܪܛܓܐ، ܘܗܪ ܗܕܟ ܘܝܗܘܐ ܩܕܡܘܬܐ ܡܒܥܐ ܠܗ ܩܢܝ ܐܠܗ، ܝܥܢܝ ܒܥܝ ܗܘܐ ܐܘܠ ܡܢܕܝ ܕܘܟܬܐ ܕܒܥܝ ܡܫܠܛܢܝ ܗܘܐ ܐܠܗ ܝܗܘܐ ܬܘܢܣ ܘܐܘܐ ܕܝܗܘܐ ܩܢܛܪܘܢ ܥܬܝܩܐ ܕܩܪܛܓܐ. ܚܪܬܐ ܗܪ ܗܕܟ ܒܐܡܪܐ ܝܠܗ ܐܝܛܠܝܐ، ܝܗܒܠܗ ܐܝܛܠܝܐ ܒܐܘ ܡܬܚܐ، ܝܥܢܝ ܡܢ 1871 ܗܠ 1914، ܚܕ اهتمام ܪܒܐ ܓܘܪܐ ܒܕܐܢܐ مشاريع الاستعمارية ܓܘ ܐܦܪܝܩܝܐ، ܘܒܐܡܪܐ ܝܠܗ ܫܒܘܩ ܡܢ ܩܘܒܠ ܠܗ ܓܘܝܗܝ ܚܘܣܪܢܐ ܓܘܪܐ، ܝܥܢܝ ܚܣܝܪܐ ܝܠܗ ܪܒܐ ܓܘܪܐ، ܝܥܢܝ ܓܘ ܦܠܫܐ ܝܠܗ أكيد ܥܒܝܪܐ ܘܡܠܐ، ܘܦܠܛܐ ܝܗܘܐ ܩܢܝܬܐ ܥܠ ܐܪܝܬܪܝܐ ܘܨܘܡܠ. ܝܥܢܝ بالنهاية ܐܝܛܠܝܐ ܡܨܝܐ ܝܠܗ ܩܕ ܩܢܥ ܟܠ ܡܢ ܐܪܝܬܪܝܐ ܘܨܘܡܠ ܓܘ ܐܦܪܝܩܝܐ. ܒܐܡܪܐ ܝܠܗ ܒܣ ܐܝܛܠܝܐ ܠܐ ܝܠܗ ܡܨܝܬܐ ܩܕ ܫܠܛܢܐ ܥܠ ܚܒܫܐ. ܚܒܫܐ ܝܠܗ ܐܬܝܘܦܝܐ، ܐܠܐ ܒܐܡܪܐ ܝܠܗ ܡܨܝܐ ܝܠܗ ܙܓܐ ܥܠ ܐܘܚܕܢܘܬܐ ܥܘܬܡܢܝܬܐ ܓܘ ܫܢܬܐ ܕ1911 ܘܗܠ 1912، ܡܨܝܐ ܝܠܗ ܩܢܝ ܥܠ ܠܝܒܝܐ ܓܘ ܛܪܒܠܣ ܘܗܪ ܗܕܟ ܓܪܒܝܐ ܕܐܦܪܝܩܝܐ، ܝܥܢܝ ܕܢܦܠܐ ܒܓܪܒܝܐ ܕܐܦܪܝܩܝܐ، ܥܠ ܚܕܟܡܐ ܓܙܪ̈ܝܬܐ ܙܥܘܪ̈ܐ ܕܢܦܠܝ ܓܘ ܝܡܐ ܕܐܝܓܐ. ܝܥܢܝ ܐܝܛܠܝܐ ܡܨܝܐ ܝܠܗ ܫܒܘܩ ܡܢ ܐܪܝܬܪܝܐ ܘܨܘܡܠ، ܕܘܙ ܠܐ ܝܠܗ ܡܨܝܐ ܩܢܥ ܥܠ ܐܬܝܘܦܝܐ ܚܒܫܐ، ܒܣ ܡܨܝܐ ܝܠܗ ܡܫܠܛܢܝ ܥܠ ܛܪܒܠܣ ܘܥܠ ܚܕܟܡܐ ܓܙܪ̈ܝܬܐ ܓܘ ܝܡܐ ܕܐܝܓܐ. ܕܐܬܚ ܚܙܚ ܒܐܡܪܐ ܝܠܗ ܐܝܐ ܐܡܦܪܛܘܪܘܬܐ ܐܝܛܠܝܬܐ ܚܕܬܐ ܠܐ ܗܘܐ ܙܢܓܝܢ ܘܠܐ ܡܘܬܐ ܠܗ ܒܚܕ ܝܘܬܪܢܐ ܪܒܐ ܠܥܡܐ ܐܝܛܠܝܐ. ܐܦ ܐܝܐ ܡܚܕܢ، ܡܨܚ ܐܡܪܚ ܫܘܠܛܢ̈ܐ ܐܚܪ̈ܢܐ، ܒܐܡܪܐ ܝܠܗ ܚܕܟܡܐ ܐܢܫ̈ܐ ܥܒܝܕܐ ܝܠܗ استفادة ܘܦܝܫܐ ܝܠܗ ܙܢܓܝܢ̈ܐ ܘܚܕܟܡܐ ܓܒܪ̈ܐ ܫܘܠܛܢܐ. ܐܠܐ ܐܟܐ ܕܐܬܚ ܚܙܚ ܒܐܡܪܐ ܝܠܗ ܬܘܬܒܘܬܐ ܕܡܢܝܢܐ ܓܘܪܐ ܡܢ ܐܢܝ طبقة، ܝܥܢܝ مقصد ܕܝܗ طبقة ܕܐܟܪ̈ܐ ܘܐܢܐ ܡܢ ܓܘ ܐܝܛܠܝܐ ܐܟܐ ܝܠܗ ܙܝܠܐ ܠܐܡܪܝܟܐ ܘܐܪܓܢܬܝܢ ܘܒܪܙܝܠ. ܩܡܘܕܝ ܝܠܗ ܐܢܐ ܙܝܠܐ ܡܢ ܐܡܪܝܟܐ ܘܐܪܓܢܬܝܢ ܘܒܪܙܝܠ ܥܒܝܕܐ ܝܠܗ ܬܘܬܒܘܬܐ ܡܢ ܓܘ ܐܝܛܠܝܐ؟ ܒܐܡܪܐ ܝܠܗ ܡܢܕܝ ܩܕܡܝܐ ܫܘܠܛܢܐ ܐܝܛܠܝܐ ܝܗܘܐ ܡܟܫܚܐ ܠܗ شعب، خاصة ܐܢܐ ܦܠܚ̈ܐ ܐܟܪ̈ܐ، ܣܒܒ ܫܩܠܝ ܗܘܘ ܪܒܐ، ܐܡܪܚ ܡܕܥܝܬܐ ܛܝܡܢ̈ܐ، ܫܩܠܝ ܗܘܘ ܪܒܐ ضريبة ܓܘܪܬܐ ܡܢܗ. ܗܪ ܗܕܟ ܡܘܬܒܐ ܝܠܗ ܕܚܫܘܬܐ ܩܛܝܪܝܬܐ. ܐܝܐ ܕܚܫܘܬܐ ܩܛܝܪܝܬܐ ܗܘ جيش الإلزامي ܫܒܝܩܐ ܝܠܗ ܩܕ ܡܫܕܪܝ ܗܘܘ ܠܗ ܓܘ ܕܐܢܐ مستعمرات ܕܝܗ ܘܐܙܠܝ ܗܘܘ ܦܠܫܐ. فܐܦ ܗܘ ܡܢܕܝ ܡܥܒܕܐ ܝܠܗ ܩܕ ܣܓܕܝ ܗܘܘ ܐܢܫ̈ܐ ܒܐܡܪܐ ܝܠܗ ܗܠ ܡܛܐ ܠܗ ܡܢܝܢܐ ܕܬܘܬܒ̈ܐ، ܝܥܢܝ ܡܢܝܢܐ ܕܬܘܬܒ̈ܐ ܕمهاجرين ܐܝܛܠܝ̈ܐ ܕܗܘܐ ܙܝܠܐ ܠܐܡܪܝܟܐ ܘܐܪܓܢܬܝܢ ܘܒܪܙܝܠ ܡܢ 1871 ܗܠ 1914، ܐܝܟ 6 ܡܠܝܘܢ̈ܐ ܝܢܐ ܫܡܬܐ، ܐܝܟ 6 ܡܠܝܘܢ̈ܐ ܝܢܐ ܣܡܐ. ܫܒܝܩܐ ܝܠܗ ܠܐܝܛܠܝܐ، ܥܪܝܩܐ ܝܠܗ ܙܝܠܐ ܝܠܗ ܠܐܢܐ ܐܬܪ̈ܘܬܐ. ܕܐܬ ܚܙܚ، ܐܝܬܠܢ ܒܪܘܣܝܐ ܒܥܩܘܕܬܐ ܕܚܘܝܕܐ ܐܠܡܢܝܐ. ܒܐܡܪܐ ܝܠܗ ܐܠܡܢܝܐ ܚܙܝܬܐ ܝܠܗ ܬܪܬܝ عمليات ܚܘܝܕܐ، ܝܥܢܝ ܬܪܬܝ عمليات الاتحاد. ܚܕ ܡܢܗ ܒܐܡܪܐ ܝܠܗ ܩܝܡ ܠܗ ܢܦܠܝܘܢ ܓܘ ܕܡܬܐ ܕ100 ܐܘܚܕܢ̈ܐ ܡܢ ܡܢܝܢܐ ܕܐܘܚܕܢ̈ܐ ܕܡܛܝ ܗܘܘ ܠ300 ܐܘܚܕܢ̈ܐ. ܝܥܢܝ ܐܣܬ ܐܡܪܚ عملية ܩܕܡܝܬܐ ܕܚܘܝܕܐ ܕܐܠܡܢܝܐ ܐܝܬ ܗܘܐ ܠܗ 300 ولايات، ܐܬܝܐ ܝܠܗ ܢܦܠܝܘܢ ܒܘܢܦܪܬ ܟܡܐ ܝܠܗ ܥܒܝܕܐ ܠܗ؟ ܥܒܝܕܐ ܠܗ 100 ܐܘܚܕܢ̈ܐ. ܘܬܪܝ ܝܗܘܐ ܐܝܡܢ ܣܝܩ ܠܗ ܠܘܡܕܐ ܕܒܝܢܐ، ܠܘܡܕܐ ܕܒܝܢܐ، ܐܝܓܗ ܕܝܠܗ ܡܩܪܪܐ، ܒܐܡܪܐ ܝܠܗ ܡܘܒܨܪܗ ܐܘܚܕܢ̈ܐ ܐܠܡܢܝ̈ܐ 39 ܐܘܚܕܢ̈ܐ، ܝܥܢܝ ܡܘܒܨܪ ܠܗ ܥܒܝܕ ܠܗ 39 ܐܘܚܕܢ̈ܐ. ܐܚܢܢ ܝܕܥܚ ܠܘܡܕܐ ܕܒܝܢܐ ܝܗܘܐ ܦܝܫܐ ܩܛܝܪܐ ܒܫܢܬܐ ܕ1814، ܓܘ ܩܛܪܬܐ ܕܝܗ ܩܕܡܝܬܐ ܫܢܬܐ ܕ1814، ܐܝܓܗ ܕܗܘܐ ܟܦܫܝܬܐ ܕܠܘܡܕܐ ܕܒܝܢܐ، ܛܥܝܐ ܝܠܗ ܚܒܪܐ ܛܠܗܐ ܩܕ ܢܦܠܝܘܢ ܥܪܝܩ ܗܘܐ ܠܗ ܐܝܓܗ ܕܝܗܘܐ ܓܘ ܓܙܪܬܐ ܕܐܠܒܐ الإيطالية. ܚܪܬܐ ܡܨܚ ܐܡܪܚ ܝܠܗ ܦܪܩܐ، ܝܠܗ ܦܪܩܐ ܗܘܐ ܠܘܡܕܐ ܕܒܝܢܐ، ܝܥܢܝ ܡܟܠܝܠܐ ܝܠܗ، ܚܪܬܐ ܕܝܪܐ ܝܠܗ ܥܒܕܐ ܠܠܘܡܕܐ ܕܒܝܢܐ، ܝܥܢܝ جلسة ܕܝܗ ܬܪܬܝ ܒܫܢܬܐ ܕ1815. ܦܓܘ ܕܐܘܐ ܠܘܡܕܐ ܕܒܝܢܐ 1814 ܝܢ 1815، ܒܐܡܪܐ ܝܠܗ ܒܨܪܐ ܝܠܗ ܐܢܐ ولايات ܐܠܡܢܝܐ ܦܝܫܐ ܝܠܗ 39 ܐܘܚܕܢ̈ܐ، ܦܝܫܐ ܝܠܗ 39 ܐܘܚܕܢ̈ܐ. ܐܢ ܐܬܚ ܚܙܚ ܒܐܡܪܐ ܝܠܗ ܐܝܬ ܗܘܐ ܚܕܐ منافسة، ܒܐܡܪܐ ܝܠܗ ܐܝܬ ܗܘܐ ܡܘܪܝܐ ܕܪܫܢܘܬܐ ܒܝܠ ܦܪܘܣܝܐ ܘܢܡܣܐ. ܝܥܢܝ دائما ܐܝܬ ܗܘܐ منافسة الرئاسة ܒܝܠ ܦܪܘܣܝܐ ܘܢܡܣܐ. ܘܒܐܡܪܐ ܘܓܪܓ ܚܕ ܡܢܗ ܩܪܡ ܥܠ ܕܗܘ ܐܚܪܢܐ، ܝܥܢܝ ܐܢܐ ܐܝܬ ܕܫܡܢܝܘܬܐ، ܐܝܬ ܥܠܕܒܒܘܬܐ ܥܬܝܩܬܐ، ܡܨܚ ܐܡܪܚ، ܬܫܥܝܬܢܝܬܐ ܒܝܠܗ. ܒܫܪܝܬܐ ܣܦܝܪܐ ܘܙܟܘܬܐ ܝܗܘܐ ܠܓܪܝܒܐ ܕܦܪܘܣܝܐ. ܝܥܢܝ ܒܐܡܪܐ ܝܠܗ ܐܝܐ ܐܘܐ ܡܘܪܝܐ، ܐܘܐ منافسة ܕܐܝܬ ܗܘܐ ܓܘ ܕܐܗܐ ܥܕܢܐ ܒܝܠ ܦܪܘܣܝܐ ܘܢܡܣܐ، ܝܗܘܐ ܪܒܐ ܚܝܠܢܐ، ܒܣ بنهاية ܐܠܡܢܝܐ ܝܠܗ ܩܢܝܬܐ ܙܟܘܬܐ ܥܠ ܢܡܣܐ. ܬܡܘ؟ ܣܒܒ ܒܐܡܪܐ ܐܠܡܢܝܐ ܝܗܘܐ ܦܦܟܐ ܕܢܡܣܐ. ܐܠܡܢܝܐ عكس ܢܡܣܐ ܗܘܐ ܡܢ ܡܘܕܝ؟ ܒܐܡܪܐ ܠܐ ܡܬܘܪܨܬܐ ܡܢ ܥܡܡ̈ܐ ܦܪ̈ܝܫܐ، ܝܥܢܝ ܠܝܬ ܗܘܐ، ܐܡܪܚ شعوب مختلفة ܓܘ ܐܠܡܢܝܐ، ܐܠܐ ܡܬܘܪܨܬܐ ܡܢ ܥܡܐ ܐܠܡܢܝܐ ܡܬܓܢܣܢܐ. ܫܒܘܩ ܡܢ ܚܝܠܐ ܘܐܢܢܩܝܘܬܐ ܬܒܝܠܝܬܐ. ܝܥܢܝ ܩܐ ܛܘܦܣܐ، ܚܙܚ ܓܘ ܢܡܣܐ ܐܝܬ ܗܘܐ ܐܠܡܢܝ̈ܐ، ܐܝܬ ܗܘܐ ܦܘܠܢܕܝ̈ܐ، ܐܝܬ ܗܘܐ ܐܝܛܠܝ̈ܐ، ܐܝܬ ܗܘܐ ܢܡܣܝ̈ܐ، ܐܝܬ ܗܘܐ ܣܠܒܝ̈ܐ. ܦܐܢܐ ܥܡܡ̈ܐ ܕܐܟܝ ܗܘܐ؟ ܠܐ ܗܘܐ متماسكين، ܠܐ ܗܘܐ ܟܠܗ ولاء ܕܝܗ ܩܐ ܢܡܣܐ. بعكس ܠܐܠܡܢܝܐ، ܐܠܡܢܝܐ ܝܗܘܐ ܚܕ شعب ܪܒܐ متجانس. ܘܐܝܬ ܗܘܐ ܠܗ اهتمام عالمي، ܘܗܕܟ ܐܠܡܢܝܐ ܓܘ ܕܐܘܐ تنافسية ܡܨܝܐ ܝܠܗ ܩܕ ܩܪܡܝ ܩܐ ܢܡܣܐ. ܕܐܬ ܚܙܚ ܐܢܝ ܗܘܐ ܐܢܐ رؤساء ܝܢ ܐܢ قادة الاتحاد الألماني. ܩܕܡܝܐ ܝܗܘܐ ܘܝܠܝܡ ܩܕܡܝܐ ܡܢ 1861 ܗܠ 1888. ܕܐܬ ܚܙܚ ܒܐܡܪܐ ܩܝܡ ܠܗ ܓܘ ܦܪܘܣܝܐ ܬܪܝ ܓܒܪ̈ܐ، ܝܥܢܝ ܬܪܝ ܓܒܪ̈ܐ ܝܗܘܐ ܡܩܕܡܘܬܐ ܕܐܢܝ ܦܠܚܢ̈ܐ ܕܒܥܝ ܗܘܘ ܐܠܡܢܝܐ ܡܛܝܐ ܗܘܐ للدول العظمى. ܬܪܨ ܚܘܝܐ ܡܢܝܗܝ ܝܗܘܐ ܡܠܟܐ ܘܝܠܝܡ، ܘܙܝܪܐ ܡܫܡܗܐ ܒܝܣܡܪܟ. ܝܥܢܝ ܐܢܝ ܝܗܘܐ ܡܠܟܐ ܘܝܠܝܡ ܘܒܝܣܡܪܟ، ܐܢܝ ܬܪܝ ܐܢܫ̈ܐ ܒܘܫ مشهورين ܓܘ ܐܠܡܢܝܐ. ܒܐܡܪܐ ܝܠܗ ܐܘܐ ܘܝܠܝܡ ܩܕܡܝܐ ܩܘܒܠ ܠܗ ܠܥܪܫܐ ܕܦܪܘܣܝܐ ܝܢ ܐܠܡܢܝܐ ܒܬܪ ܕܝܠܗ ܡܝܬܐ ܐܚܘܢܐ ܕܝܗ. ܡܘܕܝ ܫܡܐ ܕܐܚܘܢܐ ܕܝܗ ܕܝܠܗ ܡܝܬܐ؟ ܦܪܕܪܝܟ ܪܒܝܥܝܐ. ܕܐܬ ܚܙܚ ܐܘܐ ܘܝܠܝܡ ܩܕܡܝܐ ܡܘܕܝ ܗܘܐ ܡܫܡܗܐ، ܡܘܕܝ ܗܘܐ صفات ܕܝܗ. ܐܢ ܐܬܚ ܚܙܚ، ܒܐܡܪܐ ܝܠܗ ܫܡܗ ܗܘܐ ܒܐܚܝܒܘܬܐ ܘܚܘܦܛܐ ܘܓܒܝܬܐ ܛܒܬܐ ܠܡܠܘܟܐ. ܝܥܢܝ ܝܗܘܐ ܚܕ ܐܢܫܐ ܪܒܐ جدي ܘܪܒܐ ܗܘܐ نشط، ܘܐܝܬ ܗܘܐ ܠܗ ܐܡܪܚ حسن الاختيار المستشارين. ܝܥܢܝ ܡܨܐ ܗܘܐ ܡܓܒܐ ܗܘܐ ܠܗ ܐܢܐ ܡܠܘܟܐ ܕܝܗ ܒܕܗܝ ܐܘܪܚܐ ܕܒܥܐ ܗܘܐ. ܗܪ ܗܕܟ ܒܐܡܪܐ ܝܠܗ ܘܡܩܪܒܬܝܗܝ ܗܝܡܢܘܬܐ ܓܡܝܪܬܐ ܐܦ ܗܘ ܪܒܐ ܝܨܝܦܬܢܐ ܝܗܘܐ ܒܚܝܠܐ ܓܝܣܝܐ. ܝܥܢܝ ܐܢܐ مستشارين ܕܝܗ ܕܐܟܝ ܝܗܘܐ، ܐܝܬ ܗܘܐ ܠܗ ܪܒܐ ܗܝܡܢܘܬܐ ܒܝܢ ܗܘ ܐܢܫܐ ܕܡܓܒܐ ܗܘܐ ܠܗ ܝܕܥ ܗܘܐ ܝܗܘܐ ܒܓܕ ܕܐܘܐ ܫܘܠܐ. ܒܐܡܪܐ ܥܒܝܕܐ ܐܘܐ ܘܝܠܝܡ ܩܕܡܝܐ ܝܠܗ ܥܒܝܕܐ ܪܒܐ اهتمام بالجيش الألماني. ܗܪ ܗܕܟ ܐܝܬ ܗܘܐ ܠܢ ܚܕ ܛܟܣܐ ܓܘ ܐܠܡܢܝܐ، ܡܘܕܝ ܫܡܗ ܝܗܘܐ؟ Zollverein. ܐܘܐ Zollverein ܡܘܕܝ ܝܗܘܐ؟ ܝܗܘܐ ܚܕ ܛܟܣܐ ܐܡܪܚ ܗܘܐ ܠܗ نظام الاتحاد الجمركي. ܒܐܡܪܐ ܝܠܗ ܒܘܬ ܕܝܗ ܦܝܫ ܠܗ ܫܝܦܐ ܦܢܝܬܐ ܓܡܪܟܝܐ ܒܝܢ ܗܘܦܪܟܐ ܕܐܠܡܢܝܐ. ܚܒܝܫܐ ܐܠܗ ܘܩܡ ܥܒܕܝ ܠܗ ܚܕܐ ܦܢܝܬܐ ܓܡܪܟܝܬܐ. Zollverein ܡܘܕܝ ܝܗܘܐ؟ ܝܗܘܐ اتحاد جمركي الألماني. ܒܐܡܪܐ ܝܠܗ حسب ܕܐܘܐ Zollverein، ܟܠ ܐܢܐ مناطق الجمركية ܦܝܫܐ ܝܠܗ ܫܝܦܐ بين المحافظات الألمانية. ܝܥܢܝ محافظات الألمانية ܟܠܗ ܥܒܕܐ ܠܗ ܚܕܐ ܦܢܝܬܐ ܓܡܪܟܝܬܐ. ܩܐ ܛܘܦܣܐ، ܕܐܡܪܚ ܡܢ ܒܪܠܝܢ ܐܢ ܒܥܝ ܠܒܠܝ ܗܘܘ ܚܕ ܡܢܕܝ ܡܕܝܢܬܐ ܕمثلا ܗܢܘܒܪ، ܓܪܓ ܫܩܠܝ ܗܘܘ ܡܢܗ ܡܕܥܝܬܐ، ܝܢ ܫܩܠܝ ܗܘܘ ܡܢܗ ضريبة. فܐܘܐ ܡܢܕܝ ܡܥܒܕܐ ܝܠܗ ܩܕ Zollverein ܝܗܘܐ ܐܘܐ نظام الاتحاد الجمركي، ܝܥܢܝ ܟܠ ألمانيا ܕܐܙܠܝ ܗܘܘ ܕܥܒܕܝ ܗܘܘ ܬܓܪܘܬܐ ܐܚܪܬܐ ܠܝܬ ܗܘܐ ܡܕܥܝܬܐ ܐܠܝܗܝ. ܚܪܬܐ ܐܝܬܠܢ ܒܣܡܪܟ ܐܢܝ ܗܘܐ، ܒܣܡܪܟ ܐܢܝ ܗܘܐ، ܒܐܡܪܐ ܝܠܗ ܒܪܝܐ ܝܠܗ ܒܣܡܪܟ ܒܫܢܬܐ ܕ1815. ܐܘܐ ܒܣܡܪܟ ܡܘ ܩܪܝ ܗܘܐ ܠܗ؟ ܐܡܪܝ ܗܘܐ ܠܗ مستشار الألماني الحديدي. ܩܪܝ ܗܘܐ ܠܗ مستشار الألماني الحديدي، ܕܝܠܗ ܒܪܝܐ ܒܫܢܬܐ ܕ1815. ܝܗܘܐ ܡܢ ܕܐܗܐ عائلة ܐܡܪܚ الألمانية إقطاعية، ܝܥܢܝ ܝܗܘܐ إقطاعية. ܘܛܪܩܐ ܪܒܐ ܢܛܪܢܬܐ ܠܥܝܕܐ، ܝܥܢܝ ܐܘ ܝܗܘܐ ܡܢ ܕܐܗܐ عائلة ܪܒܐ ܝܗܘܐ محافظين العادات والتقاليد الألمانية. ܒܐܡܪܐ ܝܠܗ ܗܘ ܠܐ ܦܝܫ ܠܗ ܝܕܝܥܐ ܒܝܨܝܦܘܬܗ ܒܕܪܫܬܐ ܘܩܕ، ܝܥܢܝ ܗܘ ܠܐ ܥܒܕ ܗܘܐ اهتمام ܐܡܪܚ الدروس وتتبع، ܐܠܐ ܡܘܕܝ ܥܒܕ ܗܘܐ اهتمام؟ ܒܐܡܪܐ ܝܠܗ ܐܘܐ ܒܣܡܪܟ اهتمام ܕܝܗ ܟܠܗ ܝܗܘܐ ܒܙܪܥܬܐ. اهتمام ܕܝܗ ܝܗܘܐ ܒܙܪܥܬܐ ܘܡܘܚܙܝܐ ܝܠܗ ܐܝܬ ܗܘܐ ܠܗ ܚܕܐ غيرة ܪܒܐ ܓܘܪܬܐ ܩܐ ܦܪܘܣܝܐ. ܬܐ ܚܙܚ ܡܘܕܝ ܗܘܐ ܐܢܢܩܝܐ ܕܐܢܐ ܪܥܝܢܐ ܕܒܣܡܪܟ. ܚܙܚ ܒܣܡܪܟ ܡܘܕܝ ܗܘܐ ܪܥܝܢܐ ܕܝܗ. ܡܢܕܝ ܩܕܡܝܐ، ܒܐܡܪܐ ܝܠܗ ܫܘܠܛܢܐ ܡܠܟܝܐ ܫܠܡܐ ܝܠܗ ܡܢ ܛܟܣ̈ܐ ܫܘܠܛܢܝ̈ܐ ܒܘܫ ܛܒ̈ܐ ܘܠܐ ܙܘܟܝܐ ܠܛܠܒܬܐ ܕܥܡܐ ܒܢܡܘܣܐ. ܝܥܢܝ ܐܡܪܚ النظام الملكي المطلق. ܝܥܢܝ ܐܘܐ ܡܨܚ ܕܐܡܪܚ ܓܘ أفكار ܬܚܡܢܝܬ̈ܐ ܕܐܘܐ ܒܣܡܪܟ ܝܗܘܐ ܚܕܟܡܐ ܬܚܡܢܝܬ̈ܐ ܕܝܟܬܬܘܪܝܐ. ܒܐܡܪܐ ܝܠܗ ܓܪܓ ܗܘܐ نظام ملكي مطلق، ܘܒܐܡܪܐ ܝܠܗ ܠܝܬ ܠܗ حق شعب ܩܕ ܛܠܒ بدستور. ܬܪܝ، ܡܨܛܠܝܢܘܬܐ ܕܡܘܬܒܐ ܕܦܪܢܟܦܘܪܬ ܝܠܗ ܣܟܠܢܬܐ. ܐܘܐ مجلس فرانكفورت ܕܝܠܗ ܩܝܡܐ ܒܫܢܬܐ ܕ1848. ܐܢܐ ܐܝܬ ܗܘܐ ܠܗ ܡܨܚ ܕܐܡܪܚ ܚܕ تطرف ܬܐ ܚܐܪܘܬܐ ܬܐ ܕܐܢܐ. ܒܐܡܪܐ ܝܠܗ ܐܘܐ ܡܢܕܝ ܝܠܗ ܚܕ ܡܢܕܝ ܣܟܠܐ، ܝܥܢܝ ܐܘܐ ܡܢܕܝ، ܐܘܐ تطرف ܕܝܗ ܬܐ ܚܐܪܘܬܐ ܡܢܕܝܢ̈ܐ ܝܠܗ ܡܢ جهل ܐܬܝܐ. ܘܬܠܬܐ، ܒܐܡܪܐ ܝܠܗ ܐܢ ܗܘܐ ܠܗ ܚܘܝܕܐ ܐܠܡܢܝܐ، ܒܐܡܪܐ ܝܠܗ ܐܢ ܗܘܐ اتحاد ألماني ܗܘܐ ܥܠ ܐܝܕܐ ܕܡܠܟܐ ܕܦܪܘܣܝܐ. ܝܥܢܝ ܒܐܡܪܐ ܝܠܗ ܐܢ ألمانيا ܦܝܫܐ ܡܚܘܝܕܬܐ ܓܪܓ ܗܘܐ ܡܠܟܐ ܕܦܪܘܣܝܐ، ܣܢܕܝ ܠܗ ܐܢܐ طبقة ܕܙܢܓܝܢ̈ܐ، ܝܥܢܝ ܛܪܩܐ ܘموظفين، ܘܗܪ ܗܕܟ ܓܝܣܝ̈ܐ ܘكنيسة ܦܪܘܬܣܬܢܬ. ܒܐܡܪܐ ܝܠܗ ܐܘ ܗܪ ܡܢܕܝ ܐܚܪܢܐ، ܒܐܡܪܐ ܝܠܗ ألمانيا ܓܪܓ ܦܝܫܐ ܣܒܝܚܬܐ ܟܠܗ ܒܨܒܚܐ ܕܦܪܘܣܝܐ، ܝܥܢܝ ܓܪܓ ܟܠܗ ܗܘܐ ܠܗ ܨܒܥܐ ܦܪܘܣܝܐ. ܬܐ ܚܙܚ ܕܡܘܕܝ ܐܘܐ ܒܣܡܪܟ ܩܪܝ ܗܘܐ ܠܗ المستشار الألماني الحديدي. ܒܐܡܪܐ ܝܠܗ ܒܫܢܬܐ ܕ1959 ܦܝܫܐ ܝܠܗ ܐܝܙܓܕܐ، ܦܝܫܐ ܝܠܗ سفير ألمانيا ܐܟܐ ܓܒ ܫܘܠܛܢܐ، ܐܝܐ ܠܐ ܝܠܗ ܕܦܪܘܣܝܐ، ܝܠܗ ܕܪܘܣܝܐ. ܐܘ ألمانيا ܕܐܟܝ ܦܝܫ ܗܘܐ سفير ܟܣ ألمانيا؟ ܝܗܘܐ سفير ܕألمانيا ܓܘ ܪܘܣܝܐ. ܒܐܡܪܐ ܝܠܗ ܡܓܘܒܐ ܝܠܗ ܬܡܐ، ܡܓܘܒܐ ܝܠܗ ܬܡܐ بحكم المطلق، ܝܥܢܝ ܒܕܐܗܐ ܫܘܠܛܢܐ ܫܠܡܐ ܫܡܗ ܗܘܐ ܒܝܗ قيصر ܕܪܘܣܝܐ. ܝܥܢܝ ܡܓܘܒܐ ܝܠܗ ܕܐܟܝ نظام الحكم ܓܘ ܪܘܣܝܐ. ܗܪ ܗܕܟ ܒܐܡܪܐ ܝܠܗ ܦܠܝܚܐ ܝܠܗ ܩܕ ܡܩܘܐ ܗܘܐ ܠܗ ܐܣܘܪ̈ܐ ܒܝܠ ألمانيا ܘܒܝܠ ܪܘܣܝܐ. ܚܪܬܐ ܒܐܡܪܐ ܝܠܗ ܫܢܬܐ ܕ1862 ܦܝܫ ܠܗ ܡܫܘܕܪܐ، ܦܝܫܐ ܝܠܗ ܐܝܙܓܕܐ ܐܟܐ، ܦܝܫܐ ܝܠܗ ܐܝܙܓܕܐ، ܦܝܫܐ ܝܠܗ سفير ܓܘ فرنسا. ܒܐܡܪܐ ܝܠܗ ܚܪܬܐ ܥܒܝܕܐ ܝܠܗ ܡܘܛܝܐ، ܥܒܝܕܐ ܝܠܗ ܡܘܛܝܐ، ܝܥܢܝ ܐܡܪܚ، ܝܥܢܝ ܘܗܕܐ ܝܠܗ اتصال بإمبراطور نابليون ܬܠܝܬܝܐ. ܒܐܡܪܐ ܝܠܗ ܐܝܕܝܐ ܝܠܗ ܡܢܗ ܕܝܗ ܬܪܝ ܡܢܕܝܢ̈ܐ ܐܢܢܩܝ̈ܐ ܥܠ ܦܪܨܘܦܘܬܐ ܕܐܗܐ ܐܡܦܪܛܘܪܐ ܘܕܝܠܝܬܐ. ܝܥܢܝ ܐܝܓܗ ܕܝܠܗ ܬܦܝܩܐ ܒܝܕܥܝܐ ܝܠܗ ܚܕܟܡܐ ܡܢܕܝܢ̈ܐ ܥܠ ܦܪܨܘܦܘܬܐ ܕܐܘܐ ܐܡܦܪܛܘܪ ܢܦܠܝܘܢ ܬܠܝܬܝܐ. ܚܪܬܐ ܗܪ ܒܫܢܬܐ ܒܝܬܐ، ܝܥܢܝ ܒܫܢܬܐ ܕ1862، ܡܕܝܪܐ ܝܠܗ ܐܘܐ ܒܣܡܪܟ ܠܒܪܠܝܢ، ܦܝܫܐ ܝܠܗ رئيس وزراء، ܘܐܡܪܐ ܝܠܗ ܦܝܫܐ ܝܠܗ ܒܕܐܘܐ ܕܪܓܐ ܩܢܛܝܐ، ܠܐ ܝܠܗ درجة ܠܚܛܪܐ، ܡܢ 1862 ܗܠ 1890. ܬܐ ܚܙܚ ܡܘܕܝ ܗܘܐ ܐܢܢܩܝܐ ܕܦܘܠܚܢܐ، ܝܥܢܝ ܡܘܕܝ ܝܠܗ ܐܢ ܫܘܠܢ̈ܐ ܕܝܗ ܥܒܝܕܐ ܠܗ ܒܣܡܪܟ ܒܬܪ ܕܝܠܗ ܦܝܫܐ ܪܫܐ ܕܘܙܝܪ̈ܐ ܕܐܠܡܢܝܐ. ܡܢܕܝ ܩܕܡܝܐ ܒܐܡܪܐ ܝܠܗ ܡܨܝܐ ܝܠܗ ܡܪܘܚ ܠܗ ܫܛܝܚܘܬܐ ܕܦܪܘܣܝܐ. ܝܥܢܝ ܡܨܝܐ ܝܠܗ ألمانيا موسعة حدود ܕܝܗ. ܬܪܝ، ܡܨܝܐ ܝܠܗ ܩܕ ܡܫܪܪ ܚܘܝܕܐ ܐܠܡܢܝܐ، ܝܥܢܝ ܡܨܝܐ ܝܠܗ من تحقيق الاتحاد الألماني. ܡܢܕܝ ܬܠܬܐ، ܡܘܬܒܐ ܝܠܗ أسس، ܣܢܝܕ ܠܗ ܥܠܝܗܝ سياسة ܕܐܘܚܕܢܘܬܐ. ܝܥܢܝ ܡܘܬܒܐ ܝܠܗ ܚܕܟܡܐ أسس، ܚܕܟܡܐ قوانين ܓܘ ألمانيا، سياسة الدولة، ܗܠ 1914، ܝܥܢܝ ܗܠ ܫܪܝܬܐ ܕ1914، ܓܘܓܝ ܗܘܐ ܠܐܢ أسس ܕܝܗܘܐ ܡܘܬܒܐ ܠܗ ܒܝܣܡܪܟ ܡܢ ܫܢܬܐ ܕ1862 ܘܗܠ 1890 ܕܝܗܘܐ ܗܘ ܪܫܐ ܕܘܙܝܪ̈ܐ ܕܐܠܡܢܝܐ. ܚܪܬܐ ܕܐܬܚ ܚܙܚ، ܕܐܬܚ ܚܙܚ ܩܪܒܐ، ܐܝܬ ܗܘܐ ܚܕ ܩܪܒܐ ܒܪܝܐ ܝܠܗ ܒܝܠ ܐܠܡܢܝܐ ܘܒܝܠ ܕܢܡܪܟ ܒܫܢܬܐ ܕܟܡܐ؟ ܒܫܢܬܐ ܕ1864. ܕܐܬܚ ܚܙܚ ܡܘܕܝ ܝܗܘܐ ܐܢ ܥܠܬ̈ܐ ܪ̈ܫܝܐ ܕܝܠܗ ܒܪܝܐ ܩܪܒܐ ܒܝܠ ܐܠܡܢܝܐ ܘܒܝܠ ܕܢܡܪܟ. ܐܡܪܐ ܝܠܗ ܦܢܝܬܐ ܕܫܠܣܒܝܓ ܗܘܠܫܬܝܢ ܝܗܘܐ ܥܠܬܐ ܪܫܝܬܐ ܠܒܪܝܬܐ ܕܐܗܐ ܩܪܒܐ. ܝܥܢܝ ܒܝܠ ܩܪܒܐ ܒܝܠ ܐܠܡܢܝܐ ܘܒܝܠ ܕܢܡܪܟ. ܐܡܪܐ ܐܠܡܢܝܐ ܡܬܪܘܣܐ ܝܗܘܐ ܣܓܝܐܢܘܬܐ ܓܘܪܬܐ ܒܐܢܝ ܬܪܝ ܦܢܝܬ̈ܐ. ܝܥܢܝ ܚܙܘ، ܐܟܐ ܡܘܕܝ ܝܗܘܐ مشكلة؟ ܐܠܡܢܝܐ ܝܗܘܐ أغلبية العظمى، ܐܢܫ̈ܐ ܕܚܝܝ ܗܘܘ ܓܘ ܕܐܢܝ ܦܢܝܬ̈ܐ ܝܗܘܘ ܐܠܡܢܝ̈ܐ، ܒܣ ܐܢܝ ܬܪܬܝ ܦܢܝܬ̈ܐ ܝܗܘܘ تابع ܕܢܡܪܟ. ܝܥܢܝ ܐܢܫ̈ܐ، أغلبية ܕܐܢܫ̈ܐ ܕܚܝܝ ܓܘ ܫܠܣܒܝܓ ܘܗܘܠܫܬܝܢ ܝܠܗ ܐܠܡܢܝ̈ܐ، ܒܣ ܐܢܝ تابع ܕܐܢܝ ܝܠܗ، ܐܢܝ ܬܪܬܝ ܝܠܗ تابع ܕܢܡܪܟ. ܚܪܬܐ ܐܡܪܐ ܝܠܗ ܠܐ ܡܘܪܝܚܐ ܪܒܐ ܐܢܐ ܐܝܬ ܗܘܐ مناوشات ܡܢܕܝܢ̈ܐ، ܗܪ ܒܪܐ ܠܗ ܩܪܒܐ ܒܝܠ ܬܪܘܝ ܣܘܦ̈ܐ. ܐܡܪܐ ܝܠܗ ܒܪܝܐ ܝܠܗ ܩܪܒܐ ܒܝܠ ܐܠܡܢܝܐ ܘܒܝܠ ܕܢܡܪܟ، ܘܚܣܝܪܐ ܕܢܡܪܟ ܫܠܣܒܝܓ ܗܘܠܫܬܝܢ ܘܦܝܫܬܐ ܝܠܗ ܬܚܘܬ ܫܠܝܛܘܬܐ ܕܦܪܘܣܝܐ ܘܢܡܣܐ. ܝܥܢܝ ܐܢܐ ܦܪܘܣܝܐ ܘܢܡܣܐ ܐܟܐ ܝܗܘܘ ܡܚܕܕܐ، ܦܦܝܫܐ ܝܠܗ ܬܚܘܬ ܫܠܝܛܘܬܐ ܕܐܢܐ ܬܪܘܬܢܐ. ܘܚܪܬܐ ܓܘ ܚܙܝܪܢ ܫܢܬܐ ܕ1866 ܡܘܚܫܚ ܠܗ ܒܝܣܡܪܟ ܚܪܬܐ ܕܚܘܝܕܐ ܐܠܡܢܝܐ ܘܦܠܛܬܐ ܕܢܡܣܐ ܡܢܗ. ܝܥܢܝ 1866 ܡܩܪܘܪܐ ܝܠܗ ܐܘܐ ܒܝܣܡܪܟ ܩܕ ܕܥܒܕ ܠܗ تحرير ألمانيا ܘܛܪܕ ܠܗ ܢܡܣܐ ܡܢ ܬܡܐ. ܕܐܬܚ ܚܙܚ ܐܟܐ ܗܘܝܐ ܝܠܗ ܩܪܒܐ ܥܡ ܢܡܣܐ ܘܛܘܘܪܐ ܒܫܒܝܠܐ ܕܚܘܝܕܐ. ܒܪܝܐ ܝܠܗ ܚܕ ܩܪܒܐ ܒܝܠ ܐܠܡܢܝܐ ܘܢܡܣܐ. ܡܐ ܐܡܪܝ ܗܘܘ ܠܗ؟ ܐܡܪܝ ܗܘܘ ܠܗ 7/7. ܬܐ ܡܘ ܩܪܝ ܗܘܘ ܠܗ ܩܪܒܐ ܕ7/7؟ ܚܕ ܡܨܬ ܥܒܕܚ ܚܕ سؤال ܥܠܗ. ܬܐ ܡܘܕܝ ܝܠܗ ܦܝܫܐ ܩܪܝܐ ܐܘܐ ܩܪܒܐ ܒܝܠ ܪܘܣܝܐ ܘܢܡܣܐ ܒܩܪܒܐ ܕ7/7؟ ܣܒܒ ܟܪܝܘܬܐ ܕܡܬܚܐ ܕܡܨܐ ܠܗ ܓܘܗ ܓܝܣܐ ܐܠܡܢܝܐ ܫܪܪ ܙܟܘܬܐ ܥܠ ܢܡܣܐ. ܝܥܢܝ ܝܗܘܐ ܒܣ 7/7 ܒܠܚܘܕ. ܝܥܢܝ ܡܨܬ ܐܡܪܚ ܚܕ ܝܪܚܐ ܘܬܠܬܐ ܫܒܬ̈ܐ ܡܨܝܐ ܝܠܗ ܐܘܐ ܓܝܣܐ ܐܠܡܢܝܐ ܩܕ ܩܪܡ ܩܐ ܢܡܣܐ ܓܘ ܕܐܘܐ ܩܪܒܐ ܕ7/7. ܕܐܬܚ ܚܙܚ ܡܘ ܫܡܗ ܗܘܐ ܓܝܣܐ ܪܘܣܝܐ ܓܘ ܩܪܒܐ ܕ7/7. ܝܥܢܝ ܐܘܐ جيش الألماني ܐܝܓܗ ܕܝܠܗ ܥܒܝܪܐ ܓܘ ܕܐܝܐ معركة 7 أسابيع، ܡܘܕܝ ܗܘܐ ܐܢ ܡܢܕܝܢ̈ܐ ܕܝܗܘܐ مميز ܒܗ؟ ܡܢܕܝ ܩܕܡܝܐ، ܓܝܣܐ ܦܪܘܣܝܐ ܫܡܗ ܗܘܐ ܒܣܓܝܐܢܘܬܐ ܡܢܝܢܐ. ܝܥܢܝ ܕܐܟܝ ܗܘܐ ܐܠܡܢܝ̈ܐ ܝܗܘܐ ܒܘܫ ܪܒܐ ܡܢ ܢܡܣܘܝ̈ܐ. ܗܪ ܗܕܟ ܐܝܬ ܗܘܐ ܠܗ ܛܒܘܬܐ ܘܟܣܐ ܘܙܝܢܬܐ. ܝܥܢܝ ܕܐܟܝ ܐܡܪܚ ܐܝܬ ܗܘܐ ܠܗ تنظيم الأسلحة ܪܒܐ مرتب. ܐܡܪܐ ܝܠܗ ܐܗܐ ܩܢܐ ܠܗ ܩܠܝܠ ܗܝܪܬܐ ܒܥܒܪܬܐ ܕܓܝܣܐ ܣܪܕܝܢܝܐ ܠܓܒܗ. ܝܥܢܝ ܐܟܐ ܓܘ ܕܐܘܐ ܩܪܒܐ ܕ7/7 ܐܬܝܐ ܝܠܗ ܐܦ ܣܪܕܝܢܝܐ، ܐܦ ܐܝܛܠܝܐ، ܩܝܡܬܐ ܝܠܗ ܡܗܝܘܪܐ ܩܐ ܦܪܢܣܐ ܓܘ ܕܐܘܐ ܩܪܒܐ ܕ7، ܦܚܠܬܐ، ܐܦ ܐܝܛܠܝܐ ܡܗܝܘܪܐ ܩܐ ܐܠܡܢܝܐ ܓܘ ܕܐܘܐ ܩܪܒܐ ܕ7/7. ܚܪܬܐ ܐܝܬ ܗܘܐ ܠܢ ܚܕ ܩܪܒܐ ܐܚܪܢܐ ܒܪܐ ܠܗ ܒܝܠ ܐܠܡܢܝܐ ܘܗܪ ܗܕܟ ܒܝܠ ܢܡܣܐ، ܝܗܘܐ ܩܪܒܐ ܕܣܕܘܐ ܦܪܘܫܐ. ܐܘܐ ܣܕܘܐ ܦܪܘܫܐ ܝܠܗ ܩܪܒܐ ܕܒܪܐ ܠܗ ܒܝܠ ܐܠܡܢܝܐ ܘܢܡܣܐ ܓܘ ܬܡܘܙ ܫܢܬܐ ܕ1866. ܘܐܢܝ ܩܪܝܡ ܠܗ ܓܝܣܐ ܐܠܡܢܝܐ. ܦܐܡܪܐ ܝܠܗ ܒܬܪ ܕܐܗܐ ܦܝܫܐ ܝܠܗ ܩܛܝܪܬܐ ܕܐ هدنة، ܕܐ ܗܘܝܘܬܐ ܒܝܠ ܐܠܡܢܝܐ ܕܗܘܐ ܩܪܝܡܬܐ ܘܒܪܘܣܝܐ، ܐܠܡܢܝܐ ܕܗܘܐ ܩܪܝܡܬܐ ܦܚܠܬܐ ܘܢܡܣܐ ܕܗܘܐ ܚܣܝܪܬܐ. ܐܡܪܐ ܝܠܗ، ܘܐܝܐ ܒܪܘܣܝܐ ܦܝܫܐ ܝܠܗ ܚܐܪܬܐ ܓܘ ܨܘܒܬܐ ܐܠܡܢܝܐ، ܐܝܐ ܦܝܫܐ ܝܠܗ مسيطرين ܓܘ ܐܠܡܢܝܐ، ܓܘ ܐܬܪܐ ܒܥܝܬ ܥܒܕܝ ܗܘܘ ܡܘܕܝ ܕܒܥܝ ܗܘܘ. ܕܐܬܚ ܚܙܚ ܡܘܕܝ ܗܘܐ النتائج ܒܘܫ ܝܨܝܦܐ ܙܕܝܪܐ ܥܠ ܫܡܛܬܐ ܕܢܡܣܐ ܓܘ ܩܪܒܐ ܕ7/7. ܝܥܢܝ ܡܘܕܝ ܗܘܐ النتائج ܕܝܠܗ ܐܬܝܐ ܒܬܪ ܕܝܠܗ ܫܡܝܛܬܐ ܢܡܣܐ ܓܘ ܕܐܘܐ ܩܪܒܐ ܕ7/7؟ ܚܕ، ܫܪܝܬܐ ܕܚܘܝܕܐ ܐܠܡܢܝܐ ܥܬܝܩܐ ܕܐܗܐ ܥܪ ܙܒܢܐ ܠܘܡܕܐ ܕܒܝܢܐ. ܝܥܢܝ ܗܘ ܚܘܝܕܐ ܐܠܡܢܝܐ ܥܬܝܩܐ ܕܝܪ ܗܘܐ ܙܒܢܐ ܠܘܡܕܐ ܕܒܝܢܐ ܦܝܫܐ ܝܠܗ ܫܪܝܐ، ܦܝܫܐ ܝܠܗ، ܐܡܪܚ، ܝܥܢܝ انحلال الاتحاد الألماني القديم. ܡܢܕܝ ܬܪܝ، ܦܪܝܫܬܐ ܝܠܗ ܢܡܣܐ ܡܢ ܐܝܛܠܝܐ. ܢܡܣܐ ܘܐܝܛܠܝܐ ܦܪܚܠܬܐ. ܦܪܝܫܬܐ ܝܠܗ ܢܡܣܐ ܡܢ ܐܠܡܢܝܐ، ܘܒܢܕܘܩܝܐ ܫܒܝܩ ܠܗ ܩܐ ܐܝܛܠܝܐ. ܝܥܢܝ ܢܡܣܐ ܘܐܠܡܢܝܐ ܦܪܫܐ ܝܠܗ ܡܚܕܕܐ، ܒܢܕܘܩܝܐ ܦܝܫܐ ܝܠܗ ܩܐ ܐܝܛܠܝܐ. ܗܪ ܗܕܟ ܫܛܝܚܘܬܐ ܕܐܠܡܢܝܐ ܝܠܗ ܪܘܚܐ، ܕܝܠܗ ܫܠܣܒܝܓ ܗܘܠܫܬܝܢ ܫܩܠ ܠܗ ܡܢ ܕܢܡܪܟ. ܗܪ ܗܕܟ ܗܢܘܒܪ، ܠܐ ܝܠܗ ܗܢܘܒܪ. ܗܪ ܗܕܟ ܗܢܘܒܪ ܘܡܕܝܢܬܐ ܕܦܪܢܟܦܘܪܬ، ܐܦܢ ܟܠܗ ܦܝܫܐ ܝܠܗ ܚܕܟܡܐ ܡܢ ܡܕܝܢܬ̈ܐ ܐܠܡܢܝ̈ܐ. ܐܡܪܐ ܝܠܗ ܐܘ ܡܢܕܝ ܡܘܙܝܕܐ ܝܠܗ ܩܕ ܫܟܝܢܐ ܕܐܠܡܢܝܐ ܙܝܕܐ ܝܠܗ 4 ܡܠܝܘܢ̈ܐ ܘܦܠܓܐ. ܙܝܕܐ ܝܠܗ 4 ܡܠܝܘܢ̈ܐ ܘܦܠܓܐ ܥܠ ܫܟܝܢܐ ܕܐܠܡܢܝܐ ܩܡ ܥܕܢܐ. ܗܪ ܗܕܟ ܐܡܪܐ ܝܠܗ ܩܘܪܪܐ ܝܠܗ ܩܕ ܡܬܪܣܝ ܗܘܘ ܚܕ ܚܘܝܕܐ ܡܢ ܚܘܝܕ̈ܐ ܐܠܡܢܝ̈ܐ ܓܪܒܝܝܐ، ܦܪܝܫܢܘܬܐ ܕܦܪܘܣܝܐ ܘܡܕܒܪܢܘܬܐ ܕܦܪܠܡܢ ܬܘܪܨܐ ܡܢ ܬܪܝܢ ܡܘܬܒ̈ܐ. ܐܢ ܗܕܟ ܚܙܚ ܩܪܘܪܐ ܝܠܗ ܩܕ ܡܬܪܣܝ ܗܘܘ ܚܕ ܚܘܝܕܐ ܡܢ ܕܐܢܐ ܚܘܝܕ̈ܐ ܐܠܡܢܝ̈ܐ ܓܪܒܝܝܐ برئاسة ܕܦܪܘܣܝܐ، ܕܐܢܐ ܬܪܝ ܡܘܬܒ̈ܐ. ܚܙܚ ܡܘܕܝ ܐܢܐ ܬܪܝ ܡܘܬܒ̈ܐ. ܚܕ ܡܢܝܗܝ ܛܦܣܢ ܐܡܝܪܐ ܕܐܘܚܕܢܘ̈ܬܐ ܡܚܘܝܕ̈ܐ، ܦܐܫ ܩܪܝܐ Bundesrat، ܝܥܢܝ ܚܕ ܡܢ ܕܐܢܐ ܡܘܬܒ̈ܐ ܝܗܘܐ Bundesrat، ܘܬܪܝ ܝܗܘܐ ܛܦܣܢ ܥܡܐ ܐܘܪܚܐ ܕܝܗܒܠܬܐ ܕܩܠܐ ܓܘܗ ܦܐܫ ܡܫܡܗܐ Reichstag. ܝܥܢܝ ܐܝܬ ܗܘܐ ܠܗ ܐܢܐ ܬܪܝ ܡܘܬܒ̈ܐ، ܩܕܡܝܐ ܝܗܘܐ Bundesrat ܘܬܪܝ ܝܗܘܐ Reichstag. ܐܢܐ Reichstag ܡܘܕܝ ܝܗܘܐ؟ شعب ܩܕ ܝܗܒܠ ܗܘܐ ܩܠܐ، ܝܥܢܝ خاصة ܐܢܝ ܕܟܪ̈ܐ، ܒܢܬ̈ܐ ܠܝܬ ܗܘܐ ܠܗ، ܒܟܬܬ̈ܐ ܠܝܬ ܗܘܐ ܠܗ ܣܣܐ ܕܝܗܒܝ ܗܘܘ ܩܠܐ. ܗܪ ܗܕܟ ܡܘܕܝ ܝܠܗ ܥܒܝܕܐ؟ ܗܪ ܡܚ ܓܘ ܐܝܛܠܝܐ ܡܘܥܒܪܐ ܝܠܗ ܛܟܣܐ ܕܚܫܘܬܐ ܩܛܝܪܝܬܐ، ܡܘܪܐ ܝܠܗ نظام الجيش الإلزامي ܓܘ ܕܐܢܐ ܐܘܚܕܢܘ̈ܬܐ ܦܪ̈ܝܫܐ ܕܐܠܡܢܝܐ. ܚܪܬܐ ܡܘܕܘܝܐ ܝܠܗ ܒܫܠܝܛܘܬܐ ܒܝܬܐ ܕܐܘܚܕܢ̈ܐ ܐܠܡܢܝ̈ܐ ܬܝܡܢܝ̈ܐ، ܝܥܢܝ ܐܦ ܓܘ ܬܝܡܢܐ ܐܝܟ ܒܘܪܝܐ ܘܪܝܬܢܒܪܓ ܘܒܐܕܢ ܘܗܣܐ، ܝܥܢܝ ܗܣܐ ܝܗܘܐ ܡܘܕܝܐ ܝܠܗ ܩܕ ܐܢܐ ܦܝܫܝ ܡܢ ܕܐܢܝ ܦܢܝ̈ܬܐ ܕܗܘܐ ܠܗ، ܐܡܪܚ، ܕܗܘܐ ܠܗ استقلال ذاتي، ܕܗܘܐ ܠܗ استقلال ذاتي. ܚܪܬܐ ܐܢ ܐܬܚ ܚܙܚ ܐܟܐ ܓܘ ܫܢܬܐ ܕ1870، 1870، ܒܪܝܐ ܝܠܗ ܚܕ ܩܪܒܐ. ܒܪܝܐ ܝܠܗ ܚܕ ܩܪܒܐ ܒܝܠ ܦܪܢܣܐ ܘܒܝܠ ܐܠܡܢܝܐ. ܡܘܕܝ ܝܠܗ ܦܝܫܐ ܩܪܝܐ؟ ܦܝܫܐ ܝܠܗ ܩܪܝܐ ܩܪܒܐ ܕܣܝܕܢ. ܐܘ ܩܪܒܐ ܕܣܝܕܢ ܐܡܝܪܢ ܝܗܘܐ ܒܐܝܠܘܠ ܫܢܬܐ ܕ1870، ܘܡܨܝܐ ܝܠܗ ܓܝܣܐ ܐܠܡܢܝܐ ܓܘ ܕܐܘܐ ܩܪܒܐ ܩܕ ܫܡܛ ܠܓܝܣܐ ܦܪܢܣܝܐ، ܘܡܨܝܐ ܝܠܗ ܕܕܒܩܝ ܠܗ ܐܡܦܪܛܘܪ ܢܦܠܝܘܢ ܬܠܝܬܝܐ. ܝܥܢܝ ܐܟܐ ܡܨܝܐ ܝܠܗ ܩܕ ܢܦܠܝܘܢ، ܐܡܦܪܛܘܪ ܢܦܠܝܘܢ ܬܠܝܬܝܐ ܓܘ ܕܐܘܐ ܩܪܒܐ ܕܣܝܕܢ ܡܨܝܐ ܝܠܗ ܐܠܡܢܝܐ ܩܕ ܗܘ ܓܢܗ ܕܒܩܝ ܠܗ. ܚܪܬܐ ܐܡܪܐ ܝܠܗ، ܘܒܪܐ ܠܗ ܦܝܫ ܠܗ ܫܘܚܠܦܐ ܫܡܐ ܕܚܘܝܕܐ ܐܠܡܢܝܐ ܓܪܒܝܝܐ، ܝܥܢܝ ܐܘ الاتحاد الألماني الشمالي ܡܫܘܚܠܦ ܠܗ ܫܡܐ، ܡܘܕܝ ܝܠܗ ܦܝܫܐ؟ ܦܝܫܐ ܝܠܗ ܩܪܝܐ ܐܡܦܪܛܘܪܘܬܐ ܐܠܡܢܝܬܐ. ܗܪ ܗܕܟ ܓܘ 18 ܟܢܘܢ ܬܪܝܢܐ ܫܢܬܐ ܕ1871، ܦܝܫ ܠܗ ܩܪܝܐ ܡܠܟܐ ܕܦܪܘܣܝܐ ܘܝܠܝܡ ܩܕܡܝܐ، ܝܥܢܝ ܥܒܕ ܠܗ دعوة ܐܘܐ ܘܝܠܝܡ ܩܕܡܝܐ ܓܘ ܐܘܢܐ ܕܡܪܥܝܐ ܓܘ ܩܨܪܐ ܕܦܪܣܝ. ܐܟܐ، ܝܥܢܝ ܩܨܪܐ ܕܦܪܣܝ ܝܠܗ ܓܘ ܦܪܢܣܐ. ܘܦܝܫܐ ܝܠܗ ܩܪܝܐ ܐܡܦܪܛܘܪܐ ܕܐܘܚܕܢܘܬܐ ܐܠܡܢܝܬܐ ܡܚܘܝܕܬܐ. ܝܥܢܝ ܘܝܠܝܡ ܩܕܡܝܐ ܡܘܕܝ ܝܠܗ ܡܬܘܒܐ ܠܗ لقب ܕܝܗ؟ ܦܝܫܐ ܝܠܗ ܐܡܦܪܛܘܪ ܕܐܘܚܕܢܘܬܐ ܐܠܡܢܝܬܐ ܡܚܘܝܕܬܐ. ܚܪܬܐ ܐܡܪܐ ܝܠܗ ܦܝܫܐ ܝܠܗ ܩܛܝܪܬܐ ܕܐ ܬܪܥܘܬܐ، ܝܥܢܝ ܕܐ مصالحة ܒܝܠ ܦܪܢܣܐ ܘܐܠܡܢܝܐ، ܦܝܫܬܐ ܝܠܗ ܩܪܝܬܐ ܐܘܝܘܬܐ ܕܦܪܢܟܦܘܪܬ. ܐܘܝܘܬܐ ܕܦܪܢܟܦܘܪܬ ܫܢܬܐ ܕܟܡܐ؟ ܫܢܬܐ ܕ1871. حسب ܕܐܝܐ ܐܡܦܪܛܘܪܘܬܐ ܐܠܡܢܝܐ ܩܢܝܬܐ ܝܠܗ ܡܢ ܦܪܢܣܐ ܥܠ ܕܐܢܐ ܐܠܣܣ ܘܠܘܪܝܢ، ܘܝܥܢܝ ܩܢܝܐ ܝܠܗ، ܝܥܢܝ ܦܪܢܣܐ ܝܗܒܬܐ ܝܠܗ هدية ܩܐ ܐܠܡܢܝܐ ܐܢܐ ܦܢܝ̈ܬܐ ܕܐܠܣܣ ܠܘܪܝܢ، ܗܪ ܗܕܟ ܝܗܒܠ ܠܗ ضريبة الحربية ܓܘܪܬܐ ܡܛܝܬܐ ܝܠܗ ܐܝܟ 250 ܡܠܝܘܢ̈ܐ ܕܘܠܪ̈ܐ. ܡܛܝܬܐ ܝܠܗ 250 ܡܠܝܘܢ̈ܐ ܕܘܠܪ̈ܐ. ܐܝ ضريبة ܕܝܠܗ ܝܗܒܬܐ ܠܗ ܦܪܢܣܐ ܩܐ ܐܠܡܢܝܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܘܐ ܬܪܥܐ. ܕܪܫܐ ܕܐܬܐ ܒܚܝܠܐ ܕܡܪܝܐ ܡܨܘܬܚ ܒܣ ܬܪܥܐ ܪܒܝܥܝܐ ܦܣܘܩܐ ܩܕܡܝܐ ܕܐܟܝ ܗܘܐ ܗܘܫܥ ܥܡܪܐ ܚܕܬܐ ܡܕܢܚܐ ܬܚܬܝܐ.